ܕܪܫܢܐ، ܐܫܘܪ، ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ، ܬܪܥܣܝܪܝܐ، ܣܦܪܝܐ، ܕܪܫܐ، 12. ܐܢ ܐܬܚ ܚܙܚ ܕܐܟܝ ܗܘܐ ܡܦܨܬܐ ܕܡܘܠܐ ܣܠܝܡ ܒܕܠܝܣܝ، ܩܕ ܐܚܢܝ ܚܙܐ ܠܢ ܬܪܬܝ ܦܨܝܬ̈ܐ ܐܚܪ̈ܢܐ، ܚܕܐ ܡܦܨܬܐ ܕܡܘܠܐ ܣܠܝܡ ܒܕܠܝܣܝ ܝܗܘܐ ܡܦܨܬܐ ܕشيخ عبيد الله النهري، ܗܪ ܗܕܟ ܡܢ ܒܬܪ ܡܢܗ ܡܦܨܬܐ ܕشيخ عبد السلام بارزاني. ܕܐܬܚ ܚܙܚ ܡܦܨܬܐ ܕܐܘܐ ܡܘܠܐ ܣܠܝܡ ܒܕܠܝܣܝ، ܘܚܙܚ ܐܘܐ ܐܢܝ ܗܘܐ ܐܘܐ ܡܘܠܐ ܣܠܝܡ ܒܕܠܝܣܝ. ܐܘܐ شيخ سليم بدليسي ܝܗܘܐ ܡܢ ܫܝܚ̈ܐ ܐܢܢܩܝ̈ܐ ܓܘ ܦܢܝܬܐ ܕܚܝܙܢ. ܐܝ ܦܢܝܬܐ ܕܚܝܙܢ ܐܟܐ ܢܦܠܐ ܓܘ منطقة، ܓܘ ܐܘܚܕܢܐ ܕܒܕܠܝܣ ܓܘ ܬܘܪܟܝܐ. ܐܘܐ شيخ ܡܘܠܐ ܣܠܝܡ ܒܕܠܝܣܝ، ܝܢ شيخ سليم بدليسي، ܦܝܫܐ ܥܒܝܕܐ ܢܦܝ ܩܐ ܡܕܝܢܬܐ ܒܗܪܢܬܐ. ܐܝܟ ܟܬܝܒ ܩܐ ܡܕܝܢܬܐ، ܝܥܢܝ ܩܐ مدينة المنورة، ܡܕܝܢܬܐ ܒܗܪܢܬܐ ܒܝܕ ܕܐܢܝ، ܒܝܕ ܫܠܝܛܐ عبد الحميد ܬܪܝܢܐ. ܬܐ ܡܘܕܝ ܩܝܡܐ ܥܒܝܕܐ ܗܘܐ ܠܗ ܢܦܝ ܩܐ مدينة المنورة ܓܘ السعودية؟ ܣܒܒ ܐܘܐ ܒܥܠܬܐ ܕكفاح ܕܝܗ المستمر، ܕܘܪܪܐ ܝܡܝܢܐ ܡܛܠ ܥܡܐ ܩܘܪܕܝܐ. ܓܘ ܡܕܝܢܬܐ ܒܗܪܢܬܐ ܡܪܐ ܕܡܬܚܐ ܕܚܕ ܓܘܬܐ، ܝܥܢܝ ܒܥܕܢܐ ܕܡܣܬܡܪܚ، ܒܥܕܢܐ ܕܚܓ، ܦܝܫܐ ܝܠܗ ܚܕ ܡܢܝܢܐ ܓܘܪܐ ܡܢ ܫܝܚ̈ܐ ܘܓܒܪ̈ܐ ܘܬܘܕܝܬܐ ܩܘܪܕܝܐ ܡܢ ܦܢܝܬ̈ܐ ܦܪܝܫܐ ܓܘ ܟܘܪܕܣܬܢ، ܡܘܡܝܐ ܝܠܗ ܟܠܗ ܩܕ ܦܠܚܝ ܗܘܘ ܩܘܫܐ ܕܐܣܝ ܗܘܘ ܟܘܪܕܣܬܢ ܫܠܝܛ ܒܝܬܐ، ܝܥܢܝ ܒܥܝ ܗܘܘ ܡܘܡܝܐ ܝܠܗ أقسام ܩܕ ܡܫܬܐܣܝ ܗܘܘ ܕܐ كردستان مستقلة. ܒܬܪ ܕܝܠܗ ܕܝܪܐ ܐܘܐ ܡܘܠܐ ܣܠܝܡ ܒܕܠܝܣܝ ܠܟܘܪܕܣܬܢ، ܡܘܡܝܐ ܝܠܗ ܩܕ ܡܡܛܐ ܠܗ ܐܢܐ مبادئ، ܪܫܘܝܬ̈ܐ ܝܢ مبادئ ܕܝܗ ܩܐ ܦܢܝܬ̈ܐ ܪ̈ܚܝܩܐ، ܡܐܟ ܩܪܨ ܘܐܪܕܪܘܡ ܓܘ ܬܘܪܟܝܐ ܘܐܕܪܒܝܓܢ ܓܘ ܐܝܪܢ، ܫܒܘܩ ܡܢ ܦܢܝܬ̈ܐ ܕܒܕܠܝܣܝ ܘܕܝܪܒܟܪ، ܝܥܢܝ ܐܢܐ ܗܪ ܓܘ ܬܘܪܟܝܐ ܒܕܠܝܣ ܕܝܪܒܟܪ. ܐܘܐ ܡܘܠܐ ܣܠܝܡ ܒܕܠܝܣܝ ܡܪܐ ܝܗܘܐ ܛܘܘܪܐ ܐܡܝܢܝܐ ܘܡܥܕܪܢܐ ܘܡܚܒܢܐ ܕܝܗ ܒܙܝܕܐ ܗܘܐ ܝܘܡܐ ܒܬܪ ܝܘܡܐ. ܬܐ ܡܘܕܝ ܝܢ، ܝܥܢܝ ܡܚܒܢܐ ܕܐܘܐ ܡܘܠܐ ܣܠܝܡ ܒܕܠܝܣܝ ܝܘܡܐ ܒܬܪ ܝܘܡܐ ܙܝܕܐ ܗܘܐ؟ ܡܪܐ ܝܠܗ خاصة ܐܢ ܕܝܠܗ ܩܝܡܬܐ ܟܢܘܫܬܐ اتحاد والترقي ܬܘܪܟܝܬܐ، ܡܘܕܝ ܝܠܗ ܥܒܝܕܐ؟ ܡܘܦܠܚܐ ܝܠܗ سياسة التتريك. سياسة التتريك ܡܘܕܝ ܝܠܗ؟ ܩܕ ܚܫܒܝ ܗܘܘ ܟܠ ܐܢ ܐܢܫ̈ܐ ܕܚܝܝ ܓܘ ܬܘܪܟܝܐ ܘܠܐ ܕܗܘܐ ܬܘܪܟܝܐ، ܘܠܐ ܡܨܘܬܝ ܒܠܫܢܐ ܬܘܪܟܝܐ، ܘܒܥܝ ܡܦܫܪܝ ܗܘܘ ܟܠ ܐܡܘܬ̈ܐ ܐܚܪ̈ܢܐ ܠܐ ܬܘܪܟܝܐ. ܩܕ ܐܝܐ تتريك، ܝܥܢܝ ܐܝܬܠܢ تعريب، ܐܢܐ ܟܠܗ عمليات ܐܝܬܠܢ. ܐܠܐ ܡܪܐ ܝܠܗ ܐܝܡܢ ܕܝܠܗ ܚܘܝܕܝܐ ܒܐܗܐ، ܝܥܢܝ ܕܝܠܗ ܕܝܗ ܐܢܐ ܚܘܝܕܝܐ ܕاتحاد وترقي ܬܘܪܟܝܬܐ، ܡܪܐ ܝܠܗ ܡܫܘܕܪܐ ܝܠܗ ܚܕ ܓܝܣܐ ܩܕ ܡܣܬܩܒܠܝ ܗܘܘ ܐܘܐ شيخ سليم بدليسي ܐܝܡܐ ܒܫܢܬܐ ܕ1910، ܘܒܐܘܪܚܐ ܡܢ ܘܐܢ ܘܒܕܠܝܣ، ܝܥܢܝ ܡܢ ܡܕܝܢܬܐ ܕܘܐܢ ܘܒܕܠܝܣ ܕܒܝܩܐ ܝܠܗ، ܐܠܐ ܒܬܪ ܚܕ ܩܪܒܐ ܕܡܢܐ ܘܒܗܝܪܬܐ ܕشيخ شهاب، ܡܨܝܐ ܝܠܗ ܡܚܪܪܝ ܠܗ ܐܘܐ سليم بدليسي، ܓܘ ܕܐܗܐ ܩܪܒܐ ܩܢܝܐ ܝܠܗ ܩܘܪܕܝܐ ܥܠ ܪܒܐ ܙܝܢ̈ܐ ܘܬܘܩܢ̈ܐ، ܘܕܒܝܩܐ ܝܠܗ تقريبا ܐܝܟ 320 ܡܢ ܕܐܢܐ جنود ܬܘܪܟܝܐ، ܘܡܝܬܐ ܝܠܗ ܝܢ ܣܗܝܕܐ ܝܠܗ ܡܢ ܩܘܪܕܝܐ، ܦܝܫܐ ܝܠܗ ܣܗܕܐ ܐܝܟ 30، 50 ܩܪܒܬܢ̈ܐ ܩܘܪܕܝܐ ܦܚܠܬܐ. ܠܐ ܥܒܝܪܐ ܫܢܬܐ ܕ1913، ܡܪܐ ܝܠܗ ܗܠ ܓܗܐ ܕܝܠܗ ܦܝܫܐ ܟܠܗ ܐܘܚܕܢܐ ܕܒܕܠܝܣ ܬܚܘܬ ܫܠܛܢܬܐ ܕܐܘܐ شيخ سليم. ܫܒܘܩ ܡܢ ܕܐܟܐ، ܫܒܘܩ ܡܢ ܡܕܝܢܬܐ ܕܒܕܠܝܣ ܝܗܘܐ ܬܚܘܬ ܫܠܛܢܬܐ ܬܘܪܟܝܐ. ܝܥܢܝ مناطق ܕܗܘܐ ܟܪܝܚܐ ܚܕܪ̈ܘܢܐ ܕܒܕܠܝܣ، ܟܠܗ ܝܗܘܐ تابع ܕܐܘܐ ܡܘܠܐ ܒܕܠܝܣ. ܫܒܘܩ ܡܢ ܒܕܠܝܣ ܒܓܢܗ، ܐܢܝ ܕܐܝ ܕܗܘܐ تابع ܬܘܪܟܝܐ. ܘܚܪܬܐ ܡܪܐ ܝܠܗ ܒܬܪ ܥܒܪܬܐ ܕܚܡܫܐ ܫܥܬ̈ܐ ܡܨܝܐ ܝܠܗ شيخ سليم بدليسي ܘܚܒܪ̈ܘܬܗ ܕܥܒܪܝ ܗܘܘ ܠܒܕܠܝܣ ܘܩܛܝܠܐ ܝܠܗ ܚܕ ܡܢܝܢܐ ܓܘܪܐ ܡܢ ܕܚܫ̈ܐ ܬܘܪܟܝܐ. ܐܠܐ ܩܕܡܬܐ ܚܝܠܘ̈ܬܐ ܬܘܪܟܝܐ ܩܝܡܐ ܝܠܗ ܚܕ ܒܝܢ ܐܚܪܢܐ ܨܦܝܚܐ ܝܠܗ ܡܕܝܢܬܐ ܕܒܕܠܝܣ ܡܢ ܟܠܗ ܩܕܡܐ، ܝܥܢܝ ܡܢ ܐܪܒܥܐ ܩܕܡܐ، ܡܢ ܐܪܒܥܐ ܓܒܢ̈ܐ. ܘܐܘܐ ܐܟܐ ܝܠܗ ܥܒܝܕܐ ܡܬܓܘܣܢܘܬܐ، ܐܟܐ ܝܠܗ ܥܒܝܕܐ لجوء شيخ سليم بدليسي ܘܚܒܪ̈ܘܬܗ، ܙܝܠܐ ܝܠܗ ܡܣܘܠܡܐ ܠܗ ܠجناح ܕقنصلية الروسية ܓܘ ܒܕܠܝܣ. ܦܝܫܐ ܝܠܗ ܬܡܐ. ܐܠܐ ܓܗܐ ܕܝܠܗ ܡܫܪܝܐ ܩܪܒܐ ܬܒܝܠܝܐ ܩܕܡܝܐ، ܫܢܬܐ ܕ1914، ܬܘܪܟܝܐ ܨܦܚܐ ܝܠܗ ܥܠ ܕܐܝܐ قنصلية الروسية ܘܕܒܩ ܠܗ ܠܡܘܠܐ ܣܠܝܡ ܒܕܠܝܣܝ، ܗܘ ܚܘܪܢܐ ܕܝܗ ܩܛܠ ܠܗ ܓܘ ܬܪܥܐ ܝܢ ܩܡ ܩܢܨܠܘܬܐ ܝܢ ܩܡ قنصلية الروسية. ܝܥܢܝ ܗܘ ܝܠܗ ܦܝܫܐ تقريبا ܩܘܪܒܐ ܕܫܢܬܐ ܟܣ ܕܐܢܐ، ܝܥܢܝ ܥܒܝܕܐ ܝܠܗ لجوء ܟܣ ܪ̈ܘܣܝܐ، ܐܝܢܐ ܚܪܬܐ ܕܒܩ ܠܗ ܝܠܗ ܘܩܛܠ ܠܗ ܝܠܗ ܘܦܪܩܐ ܝܠܗ ܐܘܐ ܙܘܥܐ ܕܝܗ ܕܘܪܪܐ ܝܢ حركة ܕܝܗ ܐܡܪܚ الكفاحية ܘܦܪܩܐ ܝܠܗ ܐܢܐ ܩܘܡܐ ܕܝܗ. ܕܐܬܚ ܐܝܬ ܗܘܐ ܠܢ ܦܨܝܬܐ ܘܩܘܡܐ ܩܘܪܕܝܐ ܒܝܠ ܫܢ̈ܐ ܕ1918 ܗܠ 1950. ܝܥܢܝ ܡܨܚ ܐܡܪܚ ܐܢܐ ܩܘܡܐ ܕܝܠܗ ܩܝܡܐ ܡܢ ܫܘܠܡܐ ܕܩܪܒܐ ܬܒܝܠܝܐ، ܩܕܡܝܐ ܗܠ ܒܬܪ ܦܪܩܬܐ ܕܩܪܒܐ ܬܒܝܠܝܐ ܬܪܝܢܐ. ܕܐܬ ܚܙܚ ܩܘܡܐ ܕشيخ محمود حفيد. ܟܒܫܬܐ ܟܠܢܝܬܐ ܕܐܘܚܕܢܐ ܕܡܘܨܠ ܒܝܕ ܒܪܝܛܢܝ̈ܐ ܫܢܬܐ ܕ1918 ܝܗܘܐ ܕܪܩܘܒܠ ܦܘܣܩܢܐ ܕܐܘܝܘܬܐ ܕܣܝܟܣ ܦܝܟܘ ܫܢܬܐ ܕ1916 ܩܛܝܪܬܐ ܒܝܠ ܒܪܝܛܢܝܐ ܘܦܪܢܣܐ. ܩܕ ܐܚܢܝ ܐܡܝܪܗ ܠܢ، ܒܪܝܛܢܝ̈ܐ ܫܢܬܐ ܕ1917 ܒܐܘܪܚܐ ܕܒܪܩܩ ܥܪܒܝܐ ܐܬܝܐ ܝܠܗ ܡܫܠܛܘܢܐ ܝܠܗ ܥܠ ܒܓܕܕ، ܦܩܘܕܘܬܐ ܕܓܢܪܠ ܣܬܢܠܝ ܡܘܕ. ܚܪܬܐ 1918 ܡܫܠܛܘܢܐ ܝܠܗ ܥܠ ܡܘܨܠ ܦܩܘܕܘܬܐ ܕܓܢܪܠ ܘܝܠܝܡ ܡܪܫܠ. ܒܐܡܪܐ ܝܠܗ ܐܝ ܟܒܫܬܐ ܕܡܘܨܠ ܒܝܕ ܒܪܝܛܢܝ̈ܐ ܝܗܘܐ ܕܪܩܘܒܠ ܦܘܣܩܢܐ ܕܐܘܝܘܬܐ ܕܣܝܟܣ ܦܝܟܘ، ܩܕ ܡܨܘܬ ܡܢ ܒܣܐ ܫܢܬܐ ܕ1916 ܕܗܘܐ ܩܛܝܪܬܐ ܒܝܠ ܒܪܝܛܢܝܐ ܘܦܪܢܣܐ ܘܪܘܣܝܐ. ܣܒܒ ܐܡܝܪܗ ܠܢ ܡܘܨܠ حسب ܐܘܝܘܬܐ ܕܣܝܟܣ ܦܝܟܘ ܝܗܘܐ تابع ܦܪܢܣܐ. ܦܒܘܬ ܕܐܝܐ ܐܡܝܪܗ ܡܘܨܠ ܝܗܘܐ ܡܢ ܓܒܐ، ܡܢ ܓܒܐ ܐܚܪܢܐ ܟܒܫܬܐ ܕܡܕܝܢܬܐ ܕܡܘܨܠ ܒܫܠܡܐ ܒܬܪ ܬܫܠܝܬܐ ܕܡܘܕܪܣ ܡܘܥܒܕܬܐ ܝܠܗ ܩܕ ܬܪܝܣܐ ܝܠܗ ܚܕ ܩܛܪܐ، ܨܘܬܚ ܒܣܐ ܩܕ ܝܗܘܐ ܩܛܪܐ ܕܐܘܚܕܢܐ ܕܡܘܨܠ. ܩܝܡ ܠܗ ܒܪܝܛܢܝܐ ܒܫܢܬܐ ܕ1925، ܘܥܒܕ ܠܗ ܐܝܐ ܡܘܨܠ تابع ܐܘܚܕܢܘܬܐ ܥܝܪܩܝܬܐ ܥܪܒܝܬܐ ܚܕܬܐ، ܘܐܘܐ ܒܗܦܟܐ ܕܒܥܘܝ̈ܬܐ ܕܥܡܐ ܩܘܪܕܝܐ. ܘܚܙܐ ܗܘܐ ܠܢ ܩܕ ܡܘܕܝ ܗܘܐ ܢܝܫܐ ܡܢ ܕܐܗܐ ܦܘܠܚܢܐ، ܩܕ ܐܢܝ ܒܥܝ ܡܫܠܛܢܝ ܗܘܘ ܥܠ ܦܢܝ̈ܬܐ ܢܘܛܝ̈ܐ، ܒܪܝܛܢܝܐ ܒܥܝ ܡܫܠܛܢܝ ܗܘܘ ܥܠ ܦܢܝ̈ܬܐ ܢܘܛܝ̈ܐ ܒܐܘܚܕܢܐ ܕܡܘܨܠ، ܡܢ ܓܒܐ. ܗܪ ܗܕܟ ܒܥܝ ܗܘܘ ܡܢ ܓܒܐ ܐܚܪܢܐ ܒܥܐ ܠܗ ܒܪܝܛܢܝܐ ܫܛܪܬܐ ܘܪܣܩܬܐ ܕܗܢܝܢܐ ܣܝܣܝܐ ܩܢܘܡܝܐ ܓܘ ܡܕܢܚܐ ܡܨܥܝܐ. ܝܥܢܝ ܒܥܝ ܡܬܒܬܝ ܗܘܘ ܐܢܐ مصالح ܕܝܗ سياسية ܓܘ منطقة، ܘܡܫܘܕܪܐ ܝܠܗ شيخ محمود حفيد، ܐܡܪܐ ܝܠܗ ܪܒܐ ܐܓܪ̈ܝܬܐ ܩܐ ܒܪܝܛܢܝܐ ܩܕܡ ܥܒܪܬܝܗܝ ܣܠܝܡܢܝܐ ܘܡܚܕܘܬܐ ܝܠܗ ܒܐܢܝ ܐܓܪ̈ܝܬܐ ܛܘܝܒܐ ܕܩܘܪܕܝܐ. ܝܥܢܝ شيخ محمود حفيد ܐܡܪܐ ܝܠܗ ܐܚܢܝ ܝܘܚ مستعدين ܩܕ ܡܗܝܪܚ ܠܘܟܘܢ ܐܢ ܩܡܝܬܘܢ ܣܢܕܝܬܘܢ ܩܐ ܩܘܪܕܝܐ. ܘܒܬܪ ܕܐܗܐ ܡܛܝܐ ܝܠܗ ܡܫܕܪܐ ܒܪܝܛܢܝܐ، ܝܥܢܝ ܚܕ مبعوث ܒܪܝܛܢܝ ܡܫܕܪ ܠܗ ܠܣܠܝܡܢܝܐ ܒܪܝܛܢܝܐ ܫܝܘ ܫܡܗ Major Noel، ܫܢܬܐ ܕ1918، ܡܘܬܒ ܠܗ شيخ محمود، ܡܘܕܝ ܝܠܗ ܥܒܝܕ ܠܗ؟ ܥܒܝܕ ܠܗ ܚܘܟܡܕܪ، ܝܥܢܝ حكمدار ܥܠ كردستان. ܘܠܐ ܝܠܗ ܐܡܝܪܐ ܡܘܕܝ ܝܠܗ ܣܘܟܠܐ ܕܚܘܟܡܕܪ، ܘܠܐ ܝܠܗ ܐܡܝܪܐ ܡܘܕܝ ܝܠܗ ܬܚܘܡܐ ܕܫܠܛܢܬܐ ܕܝܗ. ܝܥܢܝ ܐܡܝܪܐ ܝܠܗ ܐܢܬ ܚܘܟܡܕܪ ܝܘܬ ܥܠ ܫܘܠܛܢܐ، ܐܝܢܐ ܡܘܕܝ ܝܠܗ صلاحيات ܕܝܗ، ܡܘܕܝ ܝܠܗ حقوق ܕܝܗ، ܡܘܕܝ ܝܠܗ واجبات ܕܝܗ، ܐܦ شيخ محمود حفيد ܠܐ ܝܕܥ. ܦܐܘ ܡܢܕܝ ܗܘܝܐ ܝܠܗ ܩܕ ܗܘܐ ܗܘܐ ܚܘܠܦܐ ܒܝܠ شيخ محمود حفيد ܘܒܝܠ ܒܪܝܛܢܝܐ، ܘܩܝܡܐ ܝܠܗ شيخ محمود حفيد ܛܪܝܕ ܠܗ ܠܒܪܝܛܢܝܐ ܡܢ ܣܠܝܡܢܝܐ ܐܝܡܐ؟ ܓܘ 21 ܢܝܣܢ 1919. ܘܒܗܝ ܥܕܢܐ ܐܡܪܐ ܝܠܗ ܡܓܘܪܒܐ ܝܠܗ ܒܪܝܛܢܝܐ ܠܡܢܦܠܬܐ ܕܫܘܠܛܢܐ ܕܝܗ. ܘܒܪܩܘܒܠ ܐܗܐ ܡܫܘܕܪܐ ܝܠܗ ܒܪܝܛܢܝܐ ܚܕܟܡܐ ܚܝܠܘ̈ܬܐ ܩܪܒܝ̈ܐ ܩܕ ܦܠܫܝ ܗܘܘ ܡܢ ܕܐܘܐ شيخ محمود حفيد، ܘܡܫܘܪܝܐ ܝܠܗ ܩܪܒܐ ܒܝܢܬܝܗܝ ܓܘ ܚܙܝܪܢ ܫܢܬܐ ܕ1919، ܝܗܘܐ ܩܪܒܐ ܕܕܪܒܢܕ ܒܙܝܢ. ܝܥܢܝ ܐܘܐ ܩܪܒܐ ܕܕܪܒܢܕ ܒܙܝܢ ܡܘܕܝ ܝܠܗ؟ ܝܠܗ ܩܪܒܐ ܕܝܠܗ ܒܪܝܐ ܫܢܬܐ ܕ1919 ܒܝܠ ܕܐܢܝ، ܒܝܠ ܩܘܡܝ̈ܐ ܩܘܪܕܝ̈ܐ ܦܩܘܕܘܬܐ ܕܐܢܝ ܕشيخ محمود حفيد، ܚܝܠܘ̈ܬܐ ܒܪܝܛܢܝ̈ܐ. ܐܡܪܐ ܝܠܗ ܩܘܪܕܝ̈ܐ ܒܝܕܥܝܐ ܡܘܩܪܒܐ ܝܠܗ ܦܘܠܚܢܐ ܛܒܐ، ܝܥܢܝ ܩܕܡܝܐ ܡܨܐ ܝܠܗ ܡܚܩܩܝ ܚܕܟܡܐ انتصارات، ܚܕܟܡܐ ܙܟܘܝܬ̈ܐ، ܐܠܐ ܚܪܝܘܬܐ ܠܝܬ ܗܘܐ ܡܣܬܡܪܚ تكافؤ، ܠܝܬ ܗܘܐ ܫܘܝܘܬܐ ܒܝܠ ܚܝܠܘ̈ܬܐ ܒܪܝܛܢܝ̈ܐ ܚܝܠܘ̈ܬܐ ܩܘܪܕܝ̈ܐ، ܡܥܒܕܐ ܝܠܗ ܩܕ ܩܘܪܕܝ̈ܐ ܚܣܪܝ ܓܘ ܕܐܘܐ ܩܪܒܐ. ܕܐܬ ܚܙܚ ܡܘܕܝ ܝܗܘܐ ܥܠܬܐ ܕܠܐ ܡܢܬܝܬܐ ܕܚܝܠܘ̈ܬܐ ܩܘܪܕܝ̈ܐ ܦܩܘܕܘܬܐ ܕشيخ محمود حفيد ܩܡ ܕܐܢܐ ܚܝܠܘ̈ܬܐ ܒܪܝܛܢܝ̈ܐ. ܝܥܢܝ ܡܣܬܡܪܚ ܡܘܕܝ ܝܗܘܐ ܥܠܬܐ ܕܚܘܣܪܢܐ ܕܩܘܪܕܝ̈ܐ ܓܘ ܕܐܘܐ ܩܪܒܐ ܕܕܪܒܢܕ ܒܙܝܢ. ܡܢܕܝ ܩܕܡܝܐ ܐܡܪܐ ܠܐ ܫܘܝܘܬܐ ܬܪܘܝ ܓܒܢ̈ܐ، ܝܥܢܝ ܠܝܬ ܗܘܐ ܡܣܬܡܪܚ تكافؤ، ܟܕ ܚܝܠܐ ܘܬܘܩܢܐ ܕܒܪܝܛܢܝܐ ܝܗܘܐ ܪܒܐ ܒܫܡܐ ܕܛܘܪ̈ܢܐ ܡܢ ܩܘܪܕܝ̈ܐ. ܐܦ ܒܨܘܪܘܬܐ ܕܡܐܢ̈ܐ ܩܪܒܝ̈ܐ ܘܚܝܠܘܬܐ ܕܚܕܟܡܐ ܪ̈ܫܢܐ ܕܫܪ̈ܘܬܐ ܩܘܪܕܝ̈ܐ. ܝܥܢܝ ܫܒܘܩ ܡܢ ܐܝܬ ܗܘܐ ܠܗ ܒܨܘܪܘܬܐ ܓܘ أدوات حربية ܩܘܪܕܝ̈ܐ، ܐܦ ܚܝܢܐ ܩܕ ܚܕܟܡܐ ܡܢ ܕܐܢܝ ܕܗܘܐ ܚܘܪ̈ܢܐ ܕشيخ محمود حفيد ܙܠܐ ܗܘܐ ܚܝܢܐ ܠܗܘܐ ܠܗ، ܝܗܒܐ معلومات ܩܐ ܒܪܝܛܢܝܐ ܕܪܩܘܒܠ ܕܝܗ. ܡܢܕܝ ܐܚܪܢܐ مهم ܕܚܣܝܪ ܗܘܐ ܠܗ ܓܘ ܕܐܘܐ ܩܪܒܐ ܕܕܪܒܢܕ ܒܙܝܢ ܩܕ ܐܘܐ شيخ محمود حفيد ܒܓܢܗ ܕܝܗ ܝܠܗ ܦܝܫܐ ܒܪܝܢܕܪ ܐܟܐ ܓܘ ܒܪܕܐ ܩܪܡܢ. ܐܘܐ ܡܢܕܝ ܡܥܒܕܐ ܠܗ ܩܕ ܫܦܠܝ ܠܐ ܡܢܬܝܐ، ܠܐ ܡܢܬܐ شيخ محمود حفيد ܘܦܝܫܐ ܝܠܗ ܕܒܝܩܐ، أسير ܒܝܕ ܒܪܝܛܢܝܐ. ܒܬܪ ܕܝܠܗ ܕܒܝܩ ܠܗ أسير ܐܘܐ، ܩܕܡܝܐ ܐܡܝܪܐ ܝܠܗ ܩܛܠܚ. ܐܠܐ ܚܪܬܐ ܦܘܣܩܢܐ ܦܝܫܐ ܝܠܗ ܡܫܘܚܠܦܐ، ܐܡܝܪܐ ܝܠܗ ܕܥܒܕܚ نفي. ܐܝܟܐ ܝܠܗ ܥܒܝܕ ܠܗ؟ ܥܒܝܕ ܠܗ نفي ܠܗܢܕ، ܦܝܫܐ ܝܠܗ ܬܡܐ ܓܘ ܗܢܕ ܗܠ ܫܢܬܐ ܕ1922، ܝܥܢܝ تقريبا ܬܠܬ ܫܢ̈ܐ ܝܗܘܐ ܥܒܝܕܐ نفي ܓܘ ܗܢܕ. ܒܥܕܢܐ ܕܝܗܘܐ ܐܘܐ ܫܝܚ ܓܘ ܗܢܕ، ܒܐܡܪܐ ܝܠܗ ܐܝܟܢܝܘܬܐ ܕܥܝܪܩ ܓܘܢܐܝܬ ܟܘܪܕܣܬܢ ܝܗܘܐ مضطربة، ܝܗܘܐ ܕܠܝܚܐ، ܠܝܬ ܗܘܐ ܫܠܝܘܬܐ. ܘܐܗܐ ܡܬܚܐ ܦܝܫܐ ܝܠܗ ܡܫܘܬܐܣܐ ܫܘܠܛܢܐ ܙܒܢܢܝܐ ܥܝܪܩܝܐ، ܩܕ ܐܡܝܪܘܢ ܓܘ 25 ܟܢܘܢ، ܬܫܪܝܢ ܩܕܡܝܐ ܦܚܠܬܐ، 1920، ܩܕ ܝܠܗ ܡܘܬܒܠܗ عبد الرحمن نقيب جيلاني، ܝܗܘܐ رئيس حكومة المؤقتة، ܕܝܗܘܐ ܐܬܝܐ ܦܪܣܝ ܟܘܟܣ ܩܐ ܝܘܡܐ ܒܪܝܛܢܝܐ. ܓܘ ܐܕܪ ܫܢܬܐ ܕ1921 ܐܡܝܪܗ ܒܚܝܪܘܬܐ ܕܘܝܢܣܬܘܢ ܟܪܟܝܠ ܕܝܗܘܐ وزير ܡܫܥܡܪ̈ܝܬܐ ܒܪܝܛܢܝܐ، ܦܝܫܐ ܝܠܗ ܩܛܝܪܐ ܠܘܡܕܐ ܕقاهرة، ܡܬܘܝܐ ܝܠܗ ܡܠܟܐ فيصل ܡܠܟܐ ܥܠ عراق. ܘܕܐܗܐ ܒܐܡܪܐ ܓܘ ܕܐܗܐ ܠܘܡܕܐ ܫܒܘܩ ܡܢ ܡܬܘܬܐ ܠܐ ܦܝܫܠܗ ܫܩܝܠܐ ܚܠܩܐ، ܝܥܢܝ ܓܘ ܕܐܘܐ ܠܐ ܝܠܗ ܡܨܘܬܐ، ܒܣ مصير الولاية الموصل ܚܫܒ ܠܗ ܗܘܐ ܐܝܟ ܡܢܬܐ ܡܢ ܐܘܚܕܢܘܬܐ ܕعراق. ܐܝܡܢ ܫܝܚ ܡܚܡܘܕ ܚܒܝܫܐ ܓܘ ܗܢܕ، ܡܕܝܢܬܐ ܕܣܠܝܡܢܝܐ ܝܗܘܐ ܬܚܘܬ ܡܕܒܪܢܘܬܐ ܬܪܝܣܬܐ ܕܫܘܠܛܢܬܐ ܒܪܝܛܢܝܐ. ܝܥܢܝ ܐܝܓܗ ܕܝܗܘܐ ܡܢ 1919 ܗܠ 1922، ܕܝܗܘܐ ܐܘܐ ܫܝܚ ܡܚܡܘܕ ܓܘ ܗܢܕ، ܐܢܝ ܡܫܠܛܢ ܗܘܐ ܠܣܠܝܡܢܝܐ ܝܗܘܐ ܒܪܝܛܢܝܐ. ܘܒܐܡܪܐ ܝܠܗ ܡܢ ܗܘ ܡܬܚܐ، ܝܥܢܝ 1919، ܦܠܛܐ ܕܟܘܬܫܐ ܕܥܡܐ ܕܟܘܪܕܣܬܢ ܒܐܣܟܡܐ ܓܘܢܝܐ، ܘܣܠܝܡܢܝܐ ܒܐܣܟܡܐ ܕܝܠܢܝܐ، ܝܥܢܝ ܗܪ ܐܝܬ ܗܘܐ ܫܪܘܬܐ ܒܝܠ ܒܪܝܛܢܝܐ ܘܒܝܠ ܩܘܪܕܝܐ، وخاصة ܓܘ ܣܠܝܡܢܝܐ، ܡܗܕܘܕܐ ܘܡܙܕܥܬܐ ܕܬܘܪܟܝܐ ܒܚܕܟܡܐ ܦܢܝ̈ܬܐ ܕܟܘܪܕܝܐ، ܣܝܩܠܗ ܒܪܝܛܢܝܐ. ܝܥܢܝ ܒܣܒܒ ܠܐ ܝܗܘܐ، ܠܝܬ ܗܘܐ ܫܠܝܘܬܐ، ܩܐ ܡܫܠܝܬܐ ܕܐܝܟܢܝܘܬܐ ܫܩܠܐ ܝܠܗ قرار ܩܕ ܕܐܪ ܫܝܚ ܡܚܡܘܕ ܚܦܝܛ ܣܠܝܡܢܝܐ. ܐܝܡܢ ܝܠܗ ܕܝܪܐ ܣܠܝܡܢܝܐ؟ ܓܘ 30 ܒܐܝܠܘܠ 1922، ܘܦܝܫܐ ܝܠܗ ܡܩܘܒܠܐ ܡܩܒܠܬܐ ܓܘܪܬܐ، ܦܝܫܐ ܝܠܗ ܡܩܘܒܠܐ ܚܕ ܡܠܟܐ، ܗܪ 10 ܡܢ، ܝܥܢܝ 10 ܒܝܪܚܐ ܕ10 ܡܢ ܫܢܬܐ ܕ1922، ܡܘܝܕܥܐ ܝܠܗ ܬܪܣܬܐ ܕܫܘܠܛܢܐ، ܡܛܘܪܣܐ ܝܠܗ ܫܘܠܛܢܐ ܕܝܗ، ܘܦܘܩܕܢܐ ܫܘܠܛܢܝܐ، ܘܦܝܫܐ ܝܠܗ ܪܫܝܡܐ ܡܠܟܐ ܥܠ ܟܘܪܕܣܬܢ. ܝܥܢܝ ܐܘܐ ܫܝܚ ܡܚܡܘܕ ܦܝܫܐ ܝܠܗ ܡܚ ܡܠܟܐ ܥܠ ܟܘܪܕܣܬܢ، ܘܐܢܐ ܝܗܘܐ ܘܙܝܪ̈ܐ ܕܝܗ، رئيس وزراء ܕܝܗ ܝܗܘܐ ܫܝܚ قادر حفيد، وزير الخارجية ܝܗܘܐ ܫܝܚ محمد غريب، وزير المالية ܝܗܘܐ كريم علكة، وزير المعارف ܝܗܘܐ مصطفى باشا يامولكي، وزير الأشغال ܝܗܘܐ محمد آغا عبد الرحمن آغا، مسؤول عام الضرائب ܝܗܘܐ أحمد باك فاتح باك، مسؤول عام الأمن ܝܗܘܐ سيد أحمد برزنجي، مشرف العام، ܝܢ مفتش العام ܝܗܘܐ قائد الفوج صديق باشا قدري، وزير الدفاع ܝܗܘܐ صالح زكي باك ذهب قران. ܐܢܐ ܝܗܘܐ ܐܢܝ ܗܕܡ̈ܐ ܕܐܘܐ ܫܘܠܛܢܐ ܕܝܗܘܐ، ܐܘ ܝܠܗ ܫܟܠܐ ܕܫܝܚ ܡܚܡܘܕ ܚܦܝܛ ܕܝܗܘܐ ܠܒܘܫܐ ܡܠܟܝܐ ܫܢܬܐ ܕ1922. ܦܐ ܐܟܐ ܒܐܡܪܐ ܝܠܗ ܐܟܐ ܫܩܝܠܐ ܝܠܗ ܚܕܟܡܐ ܦܘܣܩܢ̈ܐ، ܝܥܢܝ ܡܘܕܝ ܡܘܪܡܠܗ ܠܐܬܐ ܟܘܪܕܣܬܢ ܓܘ ܟܠܝܗܝ ܫܘܬܐܣ̈ܐ ܒܢܝܢ̈ܐ ܫܘܠܛܢܝ̈ܐ. ܘܐܢܐ ܦܘܠܚܢܐ ܒܐܡܪܐ ܝܠܗ ܠܐ ܓܘܒܐ ܠܗ ܠܐ ܬܐ ܒܪܝܛܢܝܐ ܘܠܐ ܬܐ ܫܘܠܛܢܐ ܥܝܪܩܝܐ. ܘܫܝܚ ܡܚܡܘܕ ܒܐܡܪܐ ܝܢ ܟܪܐ ܝܗܘܐ ܩܕ ܐܢܐ أجهزة دولة ܗܘܐ ܒܐܝܕܐ ܕܒܪܝܛܢܝܐ، ܘܠܐ ܝܠܗ، ܝܥܢܝ ܠܐ ܝܠܗ ܦܝܫܐ ܠܐ تابع بريطانيا ولا تابع العراق. ܘܡܢ ܓܒܐ ܐܚܪܢܐ ܡܫܘܕܪܐ ܝܠܗ ܬܘܪܟܝܐ ܚܕ ܚܝܠܐ، ܚܕ ܓܝܣܐ ܪܘܢܕܘܙ ܦܩܘܕܘܬܐ ܕܐܢܝ علي شفيق أوزدمير باشا، ܘܦܠܚܐ ܝܗܘܐ ܩܡܘ؟ ܩܐ ܩܪܒܢܬܐ ܡܢ ܫܝܚ ܡܚܡܘܕ ܚܦܝܛ. ܝܥܢܝ أوزدمير باشا ܒܥܝܐ ܩܐ ܦܝܫ ܗܘܐ ܚܘܪܐ ܕܝܗ. ܫܝܚ ܐܝܓܗ ܗܝܕܝܢ ܓܢܐ ܝܗܘܐ ܠܬܘܪܟܝܐ. ܩܡܘܕܝ ܝܗܘܐ ܐܘܐ ܫܝܚ ܐܝ ܥܕܢܐ ܓܢܝܐ ܠܬܘܪܟܝܐ ܘܦܝܫܐ ܚܘܪܐ ܕعلي شفيق ܝܢ أوزدمير باشا؟ ܣܒܒ ܩܛܥܐ ܝܗܘܐ ܗܝܒܝ، ܝܥܢܝ ܣܒܪܐ ܕܝܗ ܡܢ ܒܪܝܛܢܝܐ ܝܗܘܐ ܩܛܥܐ، ܐܘܐ ܚܘܬ ܡܥܒܕܢܘܬܐ ܕܬܘܪܟܝܐ. ܝܥܢܝ ܬܘܪܟܝܐ ܡܐܬܘܪܐ ܝܠܗ ܐܠܗ ܕܝܗ ܣܒܒ ܚܙܐ ܠܗ ܠܝܬ أمل ܡܢ ܕܐܢܐ ܒܪܝܛܢܝܐ. ܚܪܬܐ ܩܝܡܐ ܝܠܗ ܒܪܝܛܢܝܐ، ܡܚܝܐ ܝܠܗ ܡܚܝܬܐ ܚܝܠܢܬܐ ܒܡܕܝܢܬܐ ܕܣܠܝܡܢܝܐ ܐܝܡܢ؟ ܓܘ 22 ܒܫܒܛ ܫܢܬܐ ܕ1923. ܩܡܘܕܝ ܝܠܗ ܩܝܡܐ ܥܒܝܕܐ هجوم ܠܣܠܝܡܢܝܐ؟ ܣܒܒ ܒܥܝ ܡܢܦܠܝ ܗܘܘ ܫܘܠܛܢܐ ܕܫܝܚ ܡܚܡܘܕ ܚܦܝܛ، ܟܕ ܩܝܡ ܠܗ ܩܛܠܬܐ ܕܚܕ ܡܢܝܢܐ ܓܘܪܐ ܡܢ ܡܕܝܢܝ̈ܐ، ܘܐܘܐ ܫܝܚ ܡܚܡܘܕ ܚܦܝܛ ܥܒܕܐ ܝܠܗ ܡܬܓܘܣܢܘܬܐ لجوء ܐܟܐ ܓܘ ܚܕ ܓܦܐ. ܡܘܕܝ ܫܡܐ ܕܗܘ ܓܦܐ؟ ܝܗܘܐ ܓܦܐ ܓܣܢ. ܝܢ ܓܣܢܐ ܐܟܐ ܢܦܠ ܗܘܐ ܓܘ منطقة ܕܣܘܪܕܫܬ، ܘܥܒܝܕ ܠܗ ܡܬܓܘܣܢܘܬܐ ܐܠܗ ܫܝܚ ܡܚܡܘܕ ܚܦܝܛ ܐܝܡܢ؟ ܓܘ ܐܕܪ ܒܫܢܬܐ ܕ1923. ܘܗܪ ܗܕܟ، ܐܠܐ ܕܥܪ ܠܗ ܓܗܐ ܐܚܪܝܬܐ ܫܝܚ ܠܡܕܝܢܬܐ ܕܣܠܝܡܢܝܐ. ܚܪܬܐ ܕܝܪܐ ܝܠܗ ܫܝܚ ܣܠܝܡܢ ܒܝܪܚܐ ܕܬܡܘܙ ܘܐܬܪܐ ܫܒܝܩ ܠܗ ܒܪܝܛܢܝܐ ܠܡܕܝܢܬܐ ܕܣܠܝܡܢܝܐ. ܝܥܢܝ ܐܢܐ ܒܪܝܛܢܝܐ ܩܕܡ ܕܝܪܗ شيخ، ܗܘ ܕܝܪܐ ܝܠܗ ܝܪܚܐ ܕܬܡܘܙ، ܐܢܝ ܝܪܚܐ ܕܚܙܝܪܢ، ܝܥܢܝ ܩܕܡ ܚܕ ܝܪܚܐ ܒܬܪ ܕܝܠܗ ܩܝܡܐ ܐܢܐ ܒܪܝܛܢܝܐ ܫܒܝܩܐ ܠܗ ܣܠܝܡܢܝܐ، ܕܝܪܐ ܝܠܗ شيخ محمود حفيد السليمانية. ܚܪܬܐ ܥܒܝܕܐ ܝܠܗ ܗܘ ܝܘܫܐ شيخ محمود ܘܒܪܝܛܢܝܐ، ܟܕ ܦܝܫ ܗܘܐ شيخ محمود ܓܘ ܡܬܐ ܕܦܝܪܢ على الحدود الإيرانية، ܒܫܪܛ ܡܪܐ ܕܠܐ ܥܒܪ ܗܘܐ ܓܘ ܨܘܒܬܐ ܣܝܣܝܐ ܓܗܐ ܐܚܪܬܐ. ܝܥܢܝ ܐܟܐ ܝܠܗ ܦܪܩܐ ܐܦ ܗܘ ܡܨܚ ܕܐܡܪܚ مسيرة ܕܝܗ ܝܢ ܗܘ ܩܘܡܐ ܕܝܗ ܕܝܠܗ ܥܒܝܕܐ ܠܗ ܩܕ ܦܝܫ ܗܘܐ ܓܘ ܡܬܐ ܕܦܝܪܢ ܘܠܝܫ ܥܒܪ ܗܘܐ ܓܘ ܦܘܠܚܢܐ. ܘܐܝܐ ܦܝܫܬܐ ܟܡܐ ܗܘܐ ܐܝܐ ܗܘܝܘܬܐ ܒܝܠ ܩܛܪܬܐ ܒܝܠ شيخ محمود ܘܒܪܝܛܢܝܐ، ܝܗܘܐ ܒܫܢܬܐ ܕ1925. 1925 ܝܗܘܐ ܦܝܫܐ ܩܛܪܬܐ ܐܝܐ ܗܘܝܘܬܐ ܒܝܠܗ. ܐܝܬ ܗܘܐ ܠܢ ܩܘܡܐ ܐܚܪܢܐ ܝܗܘܐ ܩܘܡܐ ܕܣܡܟܘ ܫܟܟ. ܐܘܐ ܫܟܟ، إسماعيل آغا ܝܗܘܐ ܫܡܗ، ܝܥܢܝ ܐܡܪܝ ܗܘܐ ܠܗ ܣܡܟܘ ܫܟܟ، ܝܗܘܐ رئيس ܫܪܒܬܐ ܕܫܟܟ ܒܬܪ ܡܘܬܐ ܕܒܒܗ. ܐܢ ܐܬܚ ܚܙܚ ܐܘܐ ܫܟܟ ܝܗܘܐ ܒܪܝܐ ܫܢܬܐ ܕ1895، ܐܟܐ ܓܘ ܟܘܪܕܣܬܢ ܕܐܝܪܢ. ܘܐܡܝܪܢ ܝܗܘܐ رئيس عشيرة ܫܟܟ. ܣܡܟܘ ܫܟܟ ܡܪܝ ܝܗܘܐ ܡܢ ܫܡܗ̈ܐ ܕܪ̈ܫܢܐ ܩܘܪ̈ܕܝܐ ܩܕܡ ܩܪܒܐ ܬܒܝܠܝܐ ܩܕܡܝܐ. ܕܡܘܕܝ ܣܒܒ ܐܘܐ ܗܡܫܐ ܥܒܝܕܐ ܝܗܘܐ ܩܪܒܐ ܩܐ ܕܪܩܘܒܠ ܫܠܝܛܘܬܐ ܩܐܓܪܝܬܐ ܓܘ ܐܝܪܢ، ܘܝܗܘܐ ܕܘܪܪܐ ܩܐ ܫܪܪܬܐ ܙܕܩ̈ܐ ܕܩܘܪ̈ܕܝܐ. ܐܟܐ ܒܥܝܐ ܗܘܐ ܫܩܠ ܗܘܐ ܙܕܩ̈ܐ ܕܩܘܪ̈ܕܝܐ ܩܕ ܐܡܝܪܢ ܝܗܘܐ ܓܘ ܐܝܪܢ، ܓܘ ܡܕܢܚܐ ܕܟܘܪܕܣܬܢ. ܘܪܘܝܚܬܐ ܝܠܗ ܫܠܝܛܘܬܐ ܕܣܡܟܘ ܒܐܣܟܡܐ ܓܘܪܐ ܐܟܐ ܓܘ ܦܢܝܬܐ ܕܡܥܪܒܐ ܕܝܡܬܐ ܕܐܘܪܡܝ. ܩܢܛܪܘܢܐ ܪܫܝܐ ܕܫܪܒܬܐ ܕܫܟܟ. ܝܥܢܝ ܐܟܐ مركز رئيسي، ܝܥܢܝ ܐܟܐ ܚܝܠܐ ܕܐܢܐ ܫܟܟܝ̈ܐ ܝܗܘܐ ܓܘ ܡܥܪܒܐ ܕܝܡܬܐ ܕܐܘܪܡܝ. ܘܫܒܘܩ ܡܢ عبد السلام بارزاني ܥܪܩ ܠܗ ܡܢ ܥܘܬܡܢܝ̈ܐ ܘܦܝܫ ܠܗ ܡܬܚܐ ܒܝܠ ܫܪܒܬܐ. ܝܥܢܝ ܐܢ ܐܬܚ ܚܙܚ عبد السلام بارزاني ܟܕ ܝܗܘܐ ܥܪܝܩܐ ܡܢ ܥܘܬܡܢܝ̈ܐ، ܠܐ فترة ܦܝܫܐ ܝܗܘܐ ܒܝܠ ܕܐܢܐ ܫܪܒܬܐ ܕܫܟܟ. ܚܪܬܐ ܐܘܐ ܣܡܟܘ ܙܠܐ ܝܠܗ ܡܩܒܘܠܐ ܝܠܗ ܒܥܕܪܢܐ ܕܩܘܢܨܠ ܪܘܣܝܐ ܓܘ ܩܘܩܙ، ܩܕ ܛܠܒ ܗܘܐ ܗܝܪܬܐ ܡܢܗ ܠܙܘܥܐ ܕܚܘܪܪܐ ܩܘܪܕܝܐ. ܘܐܘܐ ܣܡܟܘ ܓܒܝܪܐ ܝܗܘܐ ܚܕܐ ܡܢ ܒܢܬ̈ܐ ܕܐܢܝ شيخ محمد صديق. شيخ محمد صديق ܒܪܘܢܐ ܕܐܢܝ ܝܗܘܐ، ܝܗܘܐ ܒܪܘܢܐ ܕشيخ عبيد الله النهري، ܘܒܒܐ ܕسيد طه النهري، ܟܕ ܝܗܘܐ ܡܢ ܡܫܡܗ̈ܐ ܣܝܣܝ̈ܐ ܘܩܘܡܝ̈ܐ ܒܗܘ ܡܬܚܐ. ܝܥܢܝ ܗܝ ܥܕܢܐ ܐܘܐ ܪܒܐ ܡܫܡܗܐ ܝܗܘܐ ܐܘܐ شيخ محمد صديق. ܘܐܗܐ ܩܪܝܘܬܐ ܡܥܒܘܕܐ، ܝܥܢܝ ܐܟܐ ܡܪܐ ܝܠܗ، ܐܝ ܩܪܝܘܬܐ ܡܥܒܘܕܐ ܝܠܗ ܩܕ ܐܣܪܐ ܙܕܝ ܗܘܐ ܒܝܠ ܫܪܒܬܐ ܕܫܡܙܝܢܢ ܘܫܪܒܬܐ ܕܫܟܟ، خاصة ܦܪܝܫܘܬܐ ܒܝܠ سيد طه ܥܡ ܣܡܟܘ. ܘܒܫܢ̈ܐ ܕܩܪܒܐ ܬܒܝܠܝܐ ܩܕܡܝܐ ܦܝܫ ܠܗ ܒܢܝܬܐ ܕܝܗܘܐ ܬܚܘܬ ܫܘܠܛܢܬܐ ܕܣܡܟܘ ܥܪܝܣܐ. ܝܥܢܝ ܒܥܕܢܐ ܕܩܪܒܐ ܬܒܝܠܝܐ ܩܕܡܝܐ ܐܢ مناطق ܕܝܗܘܐ ܣܡܟܘ ܡܫܘܠܛܢܢܐ ܐܠܗ، ܐܝܟ ܐܢܝ ܠܐ ܨܦܚ ܐܠܗ، ܐܢܝ ܥܒܕܐ هجوم ܐܠܗ، ܝܗܘܐ ܥܒܕܐ هجوم ܐܠܗ ܥܘܬܡܢܝ̈ܐ. ܐܠܐ ܐܝ ܡܫܡܛ ܠܗ ܪܘܣܝܐ ܠܥܘܬܡܢܝ̈ܐ ܥܒܝܕ ܠܗ. ܐܝܓܗ ܕܝܠܗ ܪܘܣܝܐ ܩܪܝܡܐ ܕܥܘܬܡܢܝ̈ܐ، ܐܘܐ ܣܡܟܘ ܥܒܕܐ ܝܠܗ ܡܘܛܝܐ ܒܡܢܝܢܐ ܓܘܪܐ ܡܢ ܕܚܫ̈ܐ ܩܘܪ̈ܕܝܐ ܓܘ ܟܝܣܐ ܥܘܬܡܢܝܐ ܡܣܢܝܐ ܩܪܒܐ ܘܐܬܐ ܠܗ ܨܕܪܐ ܕܓܝܣܐ. ܝܥܢܝ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܓܝܣܐ ܥܘܬܡܢܝܐ ܘܡܢ أسلحة ܕܝܗ ܐܬܝܐ ܝܠܗ ܦܝܫܐ ܝܠܗ تابع ܣܡܟܘ. ܘܡܫܪܝܬܐ ܕܩܘܡܐ ܕܐܟܬܘܒܪ ܫܢܬܐ ܕ1917 ܓܘ ܪܘܣܝܐ، ܓܪܫܬܐ ܕܚܝܠܘ̈ܬܐ ܕܪܘܣܝܐ ܕܝܠܗ ܓܪܝܫܐ ܡܢ منطقة، ܡܪܐ ܝܠܗ ܣܡܟܘ ܦܝܫܐ ܝܠܗ ܒܟܝܦܐ ܕܝܗ، ܠܝܫ ܐܝܬ ܗܘܐ ܚܕ ܚܝܠܐ ܚܝܠܢܐ ܟܠܐ ܗܘܐ ܕܪܩܘܒܠ ܕܝܗ. ܪܘܝܚܬܐ ܝܠܗ ܫܠܝܛܘܬܐ ܕܣܡܟܘ ܡܫܘܠܛܢܐ ܠܗ ܥܠ ܡܢܝܢܐ ܡܢ ܦܢܝܬܐ. ܒܬܪ ܦܪܩܬܐ، ܐܟܐ ܡܩܨܕܝܢ، ܒܬܪ ܦܪܩܬܐ ܕܩܪܒܐ ܬܒܝܠܝܐ ܩܕܡܝܐ، ܩܝܡ ܠܗ ܠܗ ܗܘܦܪܟܝܐ ܓܘ ܐܕܪܒܝܓܢ ܒܬܒܪܝܙ، ܝܥܢܝ ܓܘ ܐܕܪܒܝܓܢ ܒܬܒܪܝܙ ܡܘܬܒܐ ܠܗ ܚܕܐ خطة ܩܕ ܩܛܠ ܗܘܐ ܠܗ ܣܡܟܘ. ܐܦܢ ܡܪܐ ܝܠܗ ܣܡܟܘ ܦܪܩܐ ܝܠܗ بأعجوبة ܡܢ ܕܐܝܐ، ܐܠܐ ܦܝܫ ܠܗ ܩܛܝܠܐ ܐܚܘܢܐ ܕܝܗ، ܘܚܕ ܡܢ ܦܪ̈ܨܘܦܐ، ܘܚܕ ܡܢܝܢܐ ܡܢ ܦܪ̈ܨܘܦܐ ܐܚܪ̈ܢܐ. ܡܪܐ ܝܠܗ ܐܘܐ ܦܘܠܚܢܐ ܡܥܒܕܐ ܝܠܗ ܠܙܝܕܬܐ ܕܣܩܕܬܐ ܕܣܡܟܘ ܠܥܓܡܝ̈ܐ. ܝܥܢܝ ܣܡܟܘ ܩܝܡܐ ܝܠܗ ܣܩܕܐ ܪܒܐ ܡܢ ܕܐܘܐ ܦܘܠܚܢܐ ܕܝܠܗ ܩܝܡܐ ܒܝܗ ܐܢܐ ܐܝܪ̈ܢܝܐ. ܕܡܘܕܝ؟ ܗܝ ܩܕܡ ܩܘܡܐ ܢܡܘܣܝܐ ܒܫܢܬܐ، ܝܥܢܝ ܡܩܨܕ ܕܝܗ ܚܕ ܩܕܡ ܩܘܡܐ ܢܡܘܣܝܐ ܒܚܕܐ ܫܢܬܐ، ܝܥܢܝ ܩܕܡ ܕܝܗ ܒܚܕܐ ܫܢܬܐ ܩܝܡܐ ܗܘܐ ܐܟܐ ܛܟܣܐ ܕܫܠܝܛܘܬܐ ܝܠܗ ܓܠܛܐ، ܗܘ ܝܠܗ ܚܕ ܦܩܘܕܐ ܕܝܗܘܐ ܫܡܐ ܕܝܗ نظام السلطنة، ܕܝܗܘܐ ܗܘܦܪܟܐ ܕܐܕܪܒܝܓܢ، ܠܐ ܛܟܣܐ ܕܫܠܝܛܘܬܐ، ܐܠܐ ܛܠܒܢ ܡܢ ܐܚܘܢܘ̈ܬܝ ܡܕܪ̈ܫܢܐ ܗܪ ܗܕܟ ܝܠܘܦ̈ܐ ܩܕ ܐܘܐ ܛܟܣܐ ܕܫܠܝܛܘܬܐ ܕܪܣܝ ܠܗ ܕܥܒܕܝ ܠܗ نظام السلطنة. ܝܥܢܝ ܗܘ ܝܗܘܐ ܫܡܗ نظام السلطنة ܕܝܗܘܐ ܗܘܦܪܟܐ ܕܐܕܪܒܝܓܢ ܓܘ تبريز. ܐܢܝ ܩܛܝܠܐ ܗܘܐ جعفر آغا ܥܡ ܬܪܝ ܡܢ ܚܒܪ̈ܘܬܐ ܒܚܕܐ مؤامرة مدبرة. ܐܝܡܢ ܕܝܠܗ ܣܡܟܘ ܩܐ ܟܪܝܐ، ܠܐ ܝܠܗ ܫܠܝܐ، ܠܐ ܝܠܗ ܟܠܝܐ ܡܢ ܡܬܒܬܐ ܕܚܘܟܡܐ ܘܥܠܕܒܒܘܬܐ ܕܪܩܘܒܠ ܩܘܪܕܝܐ، ܩܝܡܐ ܝܠܗ ܘܥܒܝܕܐ ܝܠܗ تحريض ܩܐ ܩܘܪܕܝܐ ܩܕ ܥܒܕܝ ܗܘܘ ܚܕܐ ܡܦܨܬܐ ܡܛܠ ܚܐܪܘܬܐ ܘܫܠܝܛܘܬܐ ܒܝܬܐ ܕܩܘܪܕܝܐ. ܦܩܝܡܐ ܝܠܗ ܡܚܘܪܪܐ ܝܠܗ ܐܢܐ ܚܢܐ، ܫܢܘ، ܢܓܕܐ، ܒܘܟܢ، ܡܗܒܐܕ، ܡܝܢܕܐ ܘܐܢܐ. ܚܪܬܐ ܕܐܬܚ ܚܙܚ ܐܘܐ ܣܡܟܘ ܐܡܪܐ ܝܠܗ ܟܪܝܚ ܠܗ ܡܕܝܢܬܐ ܕܐܘܪܡܝ، ܘܒܬܪ ܕܝܗܘܐ ܟܪܝܚ ܠܗ ܚܨܝܪܐ ܠܗ 25 ܝܘܡܢ̈ܐ، ܡܨܝܐ ܝܠܗ ܩܘܪܕܝܐ ܩܕ ܡܚܪܪܝ ܚܕ ܣܗܡܐ ܓܘܪܐ ܡܢ ܡܕܝܢܬܐ، ܐܠܐ ܒܪܝܛܢܝܐ ܘܐܡܪܝܟܝܐ ܟܠܝܐ ܝܠܗ ܥܡ ܫܠܝܛܐ ܕܡܕܝܢܬܐ، ܠܐ ܝܠܗ ܩܒܝܠܐ ܩܕ ܟܠܗ ܐܝܐ ܡܕܝܢܬܐ ܢܦܠܐ ܒܐܝܕܬ̈ܐ ܕܣܡܟܘ ܫܟܟ. ܦܠܝܚܐ ܝܠܗ ܣܡܟܘ ܒܐܗܐ ܡܬܚܐ ܥܘܕܪܢܐ ܕܐܘܚܕܢܘܬܐ ܓܘܪ̈ܐ. ܫܘܕܪܐ ܝܠܗ ܐܢܝ السيد طه ܠܒܓܕܕ ܩܕ ܩܢܐ ܗܘܐ ܥܘܕܪܢܐ ܕܒܪܝܛܢܝܐ. ܝܥܢܝ ܚܙܝܐ ܩܕ ܐܘܐ ܒܥܐ ܗܘܐ ܩܪܘܒܐ ܡܢ ܕܐܢܐ ܐܘܚܕܢܘܬܐ ܓܘܪ̈ܐ، ܐܠܐ ܠܐ ܗܘܐ ܝܗܒܠܗ مجال. ܘܡܫܘܕܪܐ ܝܠܗ ܣܡܟܘ ܐܓܪܬܐ ܠܘܝܠܣܘܢ ܫܠܝܛܐ ܕܡܕܝܢܝܐ ܒܪܝܛܢܝܐ ܓܘ عراق. ܐܠܐ ܐܢܐ ܦܠܚܝܬ̈ܐ ܠܐ ܡܘܢܬܐ ܠܗ. ܘܕܐܗܐ ܥܒܝܕ ܠܗ ܚܪܬܐ ܐܘܐ ܣܡܟܘ ܥܒܕܐ ܝܠܗ ܡܘܛܝܐ ܬܘܪܟܝܐ ܒܟܡܠܝܐ، ܐܗܐ ܓܗܐ ܟܕ ܩܝܡܝ ܗܘܘ ܒܚܘܦܛܝܐ ܓܘ ܟܘܪܕܣܬܢ. ܘܒܐܘܐ ܡܬܚܐ ܕܝܗܘܐ ܣܡܟܘ ܩܝܡܐ ܒܐܢܐ ܩܘܡ̈ܐ، ܐܢܝ ܠܝܬ ܝܗܘܐ ܓܘ ܐܝܪܢ ܠܚܘܟܡܐ، ܐܬܐ ܠܗ رضا شاه پهلوي ܠܫܘܠܛܢܐ، ܦܪܝܩܐ ܝܠܗ ܥܠ ܫܠܝܛܘܬܐ ܩܐܓܪܝܬܐ. ܝܥܢܝ ܫܠܝܛܘܬܐ ܩܐܓܪܝܬܐ. ܐܢܝ ܝܠܗ ܦܪܝܩܐ ܡܢܗ ܕܝܗ ܝܗܘܐ رضا شاه پهلوي. ܡܨܝܐ ܝܠܗ ܐܘܐ رضا شاه پهلوي ܒܗܝܪܬܐ ܕܐܘܚܕܢܘܬܐ ܓܘܪ̈ܐ ܒܚܕ ܡܬܚܐ ܟܪܝܐ ܩܕ ܡܫܠܛܢ ܗܘܐ ܥܠ ܐܝܪܢ ܟܠܗ، ܫܒܘܩ ܡܢ ܚܕܟܡܐ مناطق ܙܥܘܪ̈ܐ ܓܘ ܦܢܝܬܐ ܕܟܘܪܕܣܬܢ. ܡܢܝܗܝ ܦܢܝܬܐ ܕܬܡܐ ܦܠܝܛܬܐ ܬܚܘܬ ܫܠܛܢܬܐ ܕܣܡܟܘ. ܘܡܫܘܕܪ ܠܗ شاه رضا، ܝܥܢܝ ܩܨܕܐ ܕܝܗ رضا شاه پهلوي ܚܕ ܚܝܠܐ ܓܘܪܐ ܡܢ تبريز ܩܕ ܥܒܕܝ ܗܘܘ ܦܠܫܐ ܡܢ ܣܡܟܘ. ܐܠܐ ܐܢ ܫܪ̈ܘܬܐ ܩܘܪ̈ܕܝܐ ܡܗܘܪܐ ܝܠܗ ܩܐ ܣܡܟܘ، ܡܨܝܐ ܝܠܗ ܣܡܟܘ ܩܕ ܡܚܐ ܚܕܟܡܐ ܡܚܝܬ̈ܐ ܦܪܩܢܝܬ̈ܐ ܥܠܝܗܝ. ܦܠܛܐ ܕܐܗܐ ܪܘܝܚ ܠܗ ܫܠܝܛܘܬܐ ܕܣܡܟܘ ܠܐܟܐ ܠܓܒܢܐ ܕܣܢܐ ܝܢ ܣܢܕܓ. ܡܨܝܐ ܝܠܗ ܣܡܟܘ ܒܡܬܚܐ ܕ4 ܫܢ̈ܐ ܟܠܐ ܗܘܐ ܩܡ ܣܦܚܝܬ̈ܐ ܕرضا شاه پهلوي، ܘܝܗܘܐ ܗܘܐ، ܝܥܢܝ أغلب مدن ܝܗܘܐ ܓܠܝܒܐ ܓܘܗ. ܗܪ ܗܕܟ ܥܒܝܕܐ ܝܠܗ ܣܡܟܘ ܡܘܛܝܐ، ܝܥܢܝ اتصال ܒܕܐܢܝ، ܒمحمود خان الكاني سنان، ܘمحمود خان ܕܙܠܝ، ܐܝ ܠܐ ܝܠܗ ܕܪܙܠܝ، ܕܙܠܝ ܝܠܗ، ܘسردار رشيد، ܩܕ ܡܚܪܪܝ ܗܘܘ ܡܘܕ ܡܕܝܢܬܐ، ܡܚܪܪܝ ܗܘܘ ܡܕܝܢܬܐ ܕܣܢܐ ܝܢ ܣܢܕܓ ܓܘ ܐܝܪܢ. ܟܠܝܗܝ ܣܘܦܢ̈ܐ ܗܝܪܢܐ ܠܒܚܢܐܝܬ ܐܡܪܐ ܝܠܗ فجأة ܐܝܪܢܝܐ ܣܦܚܐ ܝܠܗ ܥܠ ܫܪܒܬܐ ܕܫܟܟ. ܡܘܕܝ ܝܠܗ ܥܒܝܕܐ؟ ܩܕ ܥܒܝܪ ܠܗ ܠܐܘܪܚܐ ܩܐ ܚܪܪܬܐ ܕܐܝܐ ܣܢܐ ܘܦܢܝܬܐ ܕܬܝܡܢܐ ܒܝܕ ܣܡܟܘ. ܫܒܘܩ ܡܢ ܫܪ̈ܘܬܐ ܕܠܘܪܣܬܢ، ܝܗܘܐ ܗܘܐ ܗܙܪ ܩܕ ܥܒܪܝ ܗܘܘ ܓܘ ܨܕܪܐ ܕܙܘܥܐ ܕܣܡܟܘ، ܝܥܢܝ ܩܡ ܗܝܪܝ ܗܘܘ ܩܐ ܣܡܟܘ. ܦܝܠܗ ܬܚܘܬ ܦܩܘܕܘܬܐ ܕعراق ܘܬܘܪܟܝܐ، ܥܒܝܕ ܠܗ ܐܣܘܪܐ ܕܐܚܘܬܐ ܥܡ ܣܡܟܘ. ܝܥܢܝ ܐܢܐ ܫܪ̈ܘܬܐ ܕܠܘܪܣܬܢ ܝܗܘܐ ܗܘܐ ܚܘܪܢܐ ܕܣܡܟܘ. ܒܩܝܛܐ ܕܫܢܬܐ ܕ1922 ܡܫܪܘ ܠܗ ܚܕ ܩܪܒܐ ܓܘܪܐ. ܡܘܕܝ ܫܡܗ ܝܗܘܐ؟ ܫܪܟܐ ܝܙܝ. ܚܙܚ ܐܘܐ ܩܪܒܐ ܫܪܟܐ ܝܙܝ ܡܘܕܝ ܝܗܘܐ. ܝܗܘܐ ܚܕ ܩܪܒܐ ܓܘܪܐ ܕܒܪܐ ܠܗ ܒܝܠ ܕܐܢܝ، ܒܝܠ ܚܝܠܘ̈ܬܐ ܕܣܡܟܘ ܫܟܟ، ܒܝܠ ܚܝܠܘ̈ܬܐ ܕرضا شاه پهلوي، ܓܘ ܩܝܛܐ 1922. ܡܪܢ ܐܦܢ ܩܘܪܕܝܐ ܟܠܝܐ ܗܘܘ ܡܩܘܡܐ ܝܠܗ ܩܡ ܚܝܠܘ̈ܬܐ ܐܝܪܢܝ̈ܐ ܠܚܕ ܡܬܚܐ ܡܢ ܙܒܢܐ، ܐܠܐ ܒܫܘܠܡܐ ܫܡܝܛ ܠܗ ܘܫܘܠܛܢܐ ܝܠܗ ܐܝܪܢܝܐ ܥܠ ܦܢܝܬܐ ܕܗܘܐ ܬܚܘܬ ܫܘܠܛܢܐ ܕܩܘܪܕܝܐ ܘܣܡܟܘ. ܚܪܬܐ ܥܒܝܕܐ ܝܠܗ ܡܬܓܘܣܢܘܬܐ ܣܡܟܘ ܠܬܘܪܟܝܐ، ܝܥܢܝ ܥܒܝܕܐ ܝܠܗ لجوء ܘܦܠܛܐ ܣܦܚܝܬ̈ܐ ܕܬܘܪܟܝܐ، ܦܝܫ ܠܗ ܩܛܝܠܬܐ ܒܙܘܓܐ، ܒܟܬܐ ܕܝܗ ܩܛܠ ܠܗ ܘܚܕ ܡܢ ܒܢܘܢ̈ܐ، ܘܦܝܫ ܠܗ ܐܣܝܪܐ. ܒܘܬ ܐܗܐ ܥܒܝܕ ܠܗ ܡܬܓܘܣܢܘܬܐ. ܐܝ ܒܝܢ ܐܝܟܐ ܝܠܗ ܐܬܝܐ؟ ܐܬܝܐ ܝܠܗ ܠܟܘܪܕܣܬܢ ܕعراق ܒܫܢܬܐ ܕ1923. ܐܢܝ ܝܠܗ ܡܩܒܘܠܐ ܠܗ، ܦܝܫܐ ܝܠܗ ܡܩܘܒܠܐ ܐܝܟ ܡܠܟܐ، ܩܕ شيخ محمود حفيد ܡܩܒܘܠܐ ܝܠܗ ܣܡܟܘ ܐܝܟ ܡܠܟܐ، ܘܦܣܝܩ ܠܗ ܣܡܟܘ ܕܥܪܬܐ ܠܡܕܢܚܐ ܕܟܘܪܕܣܬܢ. ܐܡܪܐ ܝܠܗ ܗܘ، ܐܡܪܐ ܝܠܗ ܕܝܪܐ ܝܠܗ ܠܡܕܢܚܐ ܕܟܘܪܕܣܬܢ ܒܚܕ طلب، ܒܚܕ دعوة ܡܢ ܒܪܝܛܢܝܐ. ܘܒܬܪ ܦܣܝܩ ܠܗ ܣܒܪܐ ܕܣܡܟܘ، ܝܥܢܝ ܐܡܪܐ ܝܠܗ ܣܡܟܘ ܠܫ ܝܠܗ ܩܝܡܐ ܗܘܐ ܝܠܗ ܠܐ، ܦܣܝܩܐ ܝܠܗ ܣܒܪܐ ܕܝܗ ܡܢ ܥܘܕܪܢܐ ܒܪܝܛܢܝܐ ܘܬܘܪܟܝܐ ܟܡܠܝܐ ܐܦ ܐܡܪܝܟܝܐ، ܝܥܢܝ ܡܢ ܕܐܢܐ ܟܠܗ ܡܓܪܘܒܐ ܩܕ ܫܩܠܝ ܗܘܘ ܠܗ، ܠܐ ܗܘܐ ܩܒܠܐ. ܘܦܠܛܐ ܐܦ ܐܠܗ ܣܡܟܘ ܐܗܐ ܓܗܐ ܒܥܝܐ ܕܡܢ ܗܘܐ ܡܗܝܪܢܐ ܥܕܪܢܐ ܕܝܗ ܐܢܝ ܚܘܝܕܐ ܣܘܒܝܬܝܐ. ܐܠܐ ܐܗܐ ܓܗܐ ܣܘܒܝܬܝܐ ܠܐ ܝܠܗ ܥܒܝܕܐ ܠܗ ܟܘ ܡܢܕܝ ܬܡܐ، ܣܒܒ ܐܝ ܥܕܢܐ ܣܘܒܝܬܝܐ ܚܛܪܐ ܝܠܗ ܕܐܘܝܘܬܐ ܥܡ ܛܟܣܐ ܕرضا شاه پهلوي، مصطفى كمال أتاتورك. ܝܥܢܝ ܪܘܣܝܐ ܩܛܪܐ ܓܘ ܕܗܝ ܥܕܢܐ ܕܣܡܟܘ ܒܥܝ ܩܪܒܢ ܗܘܐ ܒܩܛܪܐ ܠܥܒܝܘܬܐ ܡܢ ܫܘܠܛܢܐ ܐܝܪܢܝܐ ܘܡܢ مصطفى كمال أتاتورك ܓܘ ܬܘܪܟܝܐ. ܐܝܟ ܦܠܛܐ ܕܒܥܘܬܐ ܕܒܪܝܛܢܝܐ، ܕܥܝܪܐ ܠܐܟܐ ܠܡܕܢܚܐ ܕܟܘܪܕܣܬܢ. ܐܠܐ ܐܝܡܢ ܝܕܥ ܠܗ ܒܝܫܘܬ ܚܘܫܒܐ ܕܪܝܕܐ، ܝܥܢܝ ܐܝܬ ܗܘܐ ܠܗ ܐܘܐ ܪܝܕܐ ܫܐ ܦܗܠܘܝ ܒܬ ܩܛܠ ܗܘܐ ܠܗ، ܡܫܘܪܝܐ ܝܠܗ ܒܩܘܡܐ ܚܕܐ ܓܗܐ ܐܚܪܬܐ ܒܫܢܬܐ ܕܟܡܐ؟ ܫܢܬܐ 1925، ܕܪܩܘܒܠ ܪܝܕܐ ܫܐ ܦܗܠܘܝ، ܬܚܘܬ ܡܥܒܕܢܘܬܐ ܕܩܘܡܐ ܕشيخ سعيد بيران، ܡܫܘܪܝܐ ܝܠܗ ܓܘ ܓܪܒܝܐ ܕܟܘܪܕܣܬܢ، ܝܥܢܝ ܡܫܪܘܝܐ ܝܠܗ ܚܕ ܒܝܢ ܐܚܪܢܐ ܒܩܘܡܐ ܓܘ ܓܪܒܝܐ ܕܟܘܪܕܣܬܢ ܕܪܩܘܒܠ ܕܐܢܝ، ܕܪܩܘܒܠ ܟܡܠܝ̈ܐ. ܐܠܐ ܦܝܐ ܐܡܪܐ ܠܐ ܡܘܢܬܐ ܠܗ ܩܘܡܐ ܦܘܪܦܣܬܐ، ܝܥܢܝ ܐܘܐ ܦܝܫܐ على حدود التركية الإيرانية العراقية، ܟܠܗ ܡܬܚܐ ܗܠ ܫܢܬܐ ܕ1930 ܟܕ ܡܛܐ ܠܗ ܐܠܗ ܛܒ̈ܐ ܕܫܘܩܢܐ. ܝܥܢܝ ܐܡܪܐ ܝܠܗ ܝܘܢ ܐܠܗ عفو من تبريز، ܘܡܢ ܘܩܒܝܐ ܕܥܒܕܝ ܗܘܐ ܠܗ ܫܠܝܛܐ ܥܠ ܦܢܝܬܐ ܫܢܘ، ܢܦܝܠܐ ܝܠܗ ܣܡܟܘ ܓܘ ܕܐܘܐ ܦܘܕܐ ܣܝܣܝܐ ܓܘܪܐ، ܐܝܡܢ ܗܘܝܡܢ ܠܗ ܒܗܘ ܛܒܐ ܒܫܢܬܐ ܕܝܬܐ ܦܝܫ ܠܗ ܩܛܝܠܐ، ܝܥܢܝ ܦܝܫ ܠܗ ܩܛܝܠܐ ܒܫܢܬܐ 1930، ܐܝܟ ܐܚܘܢܗ جعفر ܐܟܚ ܘܟܡܪ ܫܝܡܐ، ܘܦܪܝܩܬܐ ܝܠܗ ܚܝܘܬܗ، ܦܪܝܩܐ ܝܠܗ ܙܘܥܐ ܣܝܣܝܐ. ܐܝܢܐ ܐܟܐ ܡܬܚ ܠܗ ܚܕ ܢܘܩܙܐ ܩܕ ܐܟܐ ܕܟܪܐ ܝܠܗ ܩܕ ܣܡܟܘ ܝܠܗ ܦܝܫܐ ܛܠܝܡܐ، ܦܝܫܐ ܝܠܗ، ܢܦܠܐ ܝܠܗ ܦܘܕܐ ܣܝܣܝܐ ܘܡܬܘܝܐ ܝܠܗ ܚܕܐ خطة ܐܠܗ، ܩܕ ܝܕܥܚ ܐܘܐ ܣܡܟܘ ܩܕܡ ܥܕܢܐ ܩܕ ܫܢܬܐ ܕ1918 ܩܝܡܐ ܩܛܠܬܐ ܕܦܛܪܝܪܟܐ ܡܪܝ ܒܢܝܡܝܢ، ܓܘ ܝܘܡܐ ܕ16 ܒܐܕܪ 1918. ܐܝܓܗ ܕܝܗܘܐ ܙܝܠܐ ܟܣܠܗ ܕܝܗ ܡܪܝ ܒܢܝܡܝܢ ܥܡ ܚܕ ܡܢܝܢܐ ܡܢ ܓܒܪ̈ܐ، ܩܕ ܥܒܕ ܥܒܝܘܬܐ ܡܢܗ، ܐܝܢܐ ܒܫܡܢܬܐ ܝܠܗ ܩܕ ܐܡܪܚ، ܩܐ ܥܕܢܐ ܕܦܠܛܬܐ ܕܡܪܝ ܒܢܝܡܝܢ ܟܣܠܗ ܕܝܗ، ܐܘ ܣܡܟܘ ܚܝܠܘ̈ܬܐ ܕܝܗ ܝܠܗ ܚܕܪܐ ܒܝܗ ܕܝܗ، ܩܕ ܩܪܝܢܐ ܝܢܐ ܓܘ ܚܕ ܡܢ ܡܒܘܥ̈ܐ، ܐܡܪܐ ܝܠܗ ܩܐ ܥܕܢܐ ܕܝܠܗ ܦܝܫܐ ܩܛܝܠܐ ܡܪܝ ܒܢܝܡܝܢ، ܣܡܟܘ ܝܗܘܐ ܡܫܘܕܪܐ ܚܕܐ ܟܢܘܫܬܐ ܐܚܪܬܐ، ܚܕܐ جماعة ܐܚܪܬܐ ܒܥܝ ܩܛܠܝ ܗܘܘ ܠܗ ܓܘ نفس ܥܕܢܐ ܩܐ ܐܓܐ ܦܛܪܘܣ. ܐܝܢܐ ܐܓܐ ܦܛܪܘܣ ܐܝܬ ܗܘܐ ܠܗ ܡܨܚ ܕܐܡܪܚ ذكاء، ܝܢ ܐܝܬ ܗܘܐ ܠܗ حنكة سياسية ܩܕ ܡܨܝܐ ܝܠܗ ܦܪܩ ܡܢ ܕܐܢܝ ܘܠܐ ܡܨܝ ܗܘܘ ܩܛܠܝ ܗܘܘ ܠܗ. ܦܐ ܐܟܐ ܡܨܚ ܕܐܡܪܚ ܩܕ ܗܘ ܕܚܝܢ ܘܓܕܪ ܒܐܢܫ̈ܐ، ܐܦ ܗܘ ܗܪ ܗܕܟܐ ܕܐܬܐ ܡܢܗ، ܡܢ ܕܐܢܝ ܐܘܐ ܝܗܘܐ ܣܡܟܘ ܕܝܠܗ ܚܕܪܐ ܒܦܛܪܝܪܟܐ ܕܥܕܬܢ ܣܗܕܐ ܡܪܝ ܒܢܝܡܝܢ، ܐܦ ܗܢܝ ܚܕܪܐ ܝܠܗ ܒܝܗ ܘܦܝܫܐ ܝܠܗ ܩܛܝܠܐ ܒܫܢܬܐ ܕ1930 ܘܦܪܩܐ ܝܠܗ ܙܘܥܐ ܕܝܗ ܣܝܣܝܐ. ܕܐܬܚ ܚܙܚ ܩܘܡܐ ܕشيخ سعيد بيران، 1925. ܐܡܪܐ ܝܠܗ ܫܢܬܐ 1925، ܗܘ ܥܕܢܐ ܐܡܪܐ ܓܗ ܕܗܘܐ ܒܪܝܛܢܝܐ ܘܦܪܢܣܐ ܘܣܝܥܬܐ ܕܐܡܘ̈ܬܐ ܒܩܛܪܐ ܕܐܘܚܕܢܐ ܕܡܘܨܠ، ܘܒܥܝ ܡܚܕܕܝ ܗܘܘ ܩܕ ܩܘܛܢܝܘܬܐ ܕܬܘܪܟܝܐ ܚܕܬܐ ܕܐܟܝ ܗܘܝܐ ܘܛܟܣܐ ܡܠܟܝܐ ܓܘ ܥܝܪܩ ܕܐܟܝ ܗܘܐ، ܫܘܪܝܐ ܝܠܗ ܚܕ ܩܘܡܐ ܓܘܪܐ، ܚܕ ܩܘܡܐ ܥܡܡܝܐ ܓܘܪܐ ܒܓܪܒܝܐ ܕܟܘܪܕܣܬܢ. ܐܟܐ ܓܘ ܡܕܝܢܬܐ، ܓܘ ܐܩܠܝܡܐ ܕܕܝܪܒܟܪ، ܝܢ ܐܡܪܚ ܡܕܝܢܬܐ ܕܐܡܕ ܣܘܦܢܐ، ܦܪܝܫܢܘܬܐ ܕܐܢܝ، ܦܪܝܫܢܘܬܐ ܕشيخ سعيد بيران. ܫܢܬܐ ܟܡܐ ܝܠܗ ܩܝܡܐ ܩܘܡܐ ܕܝܗ؟ ܝܗܘܐ 1925 ܓܘ ܓܪܒܝܐ ܕܟܘܪܕܣܬܢ. ܡܘܕܝ ܝܗܘܐ ܢܝܫܐ ܡܢ ܩܝܡܬܐ ܕܐܘܐ ܩܘܡܐ؟ ܒܥܝ ܡܫܪܪ ܗܘܐ ܙܕܩܐ ܕܥܡܐ ܩܘܪܕܝܐ ܒܚܐܪܘܬܐ ܘܫܠܝܛܘܬܐ ܒܝܬܐ. ܕܐܬܚ ܚܙܚ ܡܢ ܐܢܢܩܝܬܐ ܕܥܠܬܐ ܕܐܗܐ ܩܘܡܐ، ܩܘܡܐ ܐܝܬ ܗܘܐ ܠܗ ܚܕ ܛܒܥܐ ܬܘܕܝܬܢܝܐ، ܦܚܠܬܐ، ܚܕ ܛܒܥܐ ܐܘܡܬܢܝܐ، ܟܠܝܐ ܝܗܘܐ ܕܪܩܘܒܠ ܣܝܣܬܐ ܛܠܘܡܝܐ ܘܫܘܥܒܬܐ ܕܗܘ ܡܦܠܘܚܐ ܠܗ ܟܡܠܝ̈ܐ ܕܪܩܘܒܠ ܥܡܐ ܩܘܪܕܝܐ، خاصة ܒܬܪ ܥܒܝܘܬܐ ܕܠܘܙܢ ܕܐܡܝܪ ܗܘܐ ܠܢ ܦܝܫܬܐ ܝܠܗ ܩܛܝܪܬܐ ܫܢܬܐ 1923، ܩܕ ܩܘܪܕܝܐ ܟܡܠܝ̈ܐ ܣܪܒܐ ܟܠܗ ܩܘܠܐ ܕܗܘ ܝܗܒܠ ܠܗ ܩܐ ܩܘܪܕܝܐ ܓܘ ܬܘܪܟܝܐ. ܗܪ ܗܕܟ ܩܢܘܢ ܚܕܬܐ ܕܐܘܚܕܢܘܬܐ ܟܡܠܝܬܐ ܬܘܪܟܝܬܐ ܡܗܝܡܢ ܗܘܐ ܩܕ ܐܘܡܬܐ ܬܘܪܟܝܬܐ ܝܠܗ ܐܘܡܬܐ ܒܚܘܕܗ، ܘܟܠܗ ܝܢ ܐܡܘ̈ܬܐ ܐܚܪ̈ܢܐ ܠܐ ܝܠܗ ܦܝܫܐ ܡܚܘܫܒܢܐ ܐܡܘ̈ܬܐ، ܩܕ ܩܘܪܕܝܐ ܐܡܪܝ ܗܘܘ ܠܗ ܬܘܪܟܝܐ ܛܘܪ̈ܢܐ، ܘܥܒܝܕ ܠܗ ܠܫܢܐ ܬܘܪܟܝܐ ܠܫܢܐ ܪܘܫܡܝܐ ܕܐܘܚܕܢܘܬܐ، ܠܐ ܝܗܘܐ ܩܒܠܐ ܩܕ ܩܘܪܕܝܐ ܩܪܐ ܒܠܫܢܐ ܩܘܪܕܝܐ. ܦܐ ܐܢܐ ܟܠܗ ܡܢܕܝܢ̈ܐ ܡܥܒܕܐ ܝܠܗ ܩܕ ܩܝܡܐ ܐܘܐ ܩܘܡܐ ܕشيخ سعيد بيران. ܗܪ ܗܕܟ ܡܢܕܝ ܬܠܬܐ، ܩܕ ܩܝܡܐ ܝܠܗ بسياسة الترحيل وتشريد الأكراد ܡܢ ܐܪܥܐ ܕܐܒܗ̈ܬܝܗܝ ܘܣܒܝܗܝ. ܐܟܐ ܠܐ ܠܘܒܠܠܗ ܠܡܥܪܒܐ ܕܐܢܕܘܠ، ܡܘܬܝܐ ܝܠܗ ܬܘܪܟܝܐ، ܡܘܬܒܐ ܠܗ ܫܘܦܗ ܩܕ ܚܝܝ ܗܘܘ، ܘܩܕ ܐܢܝ ܪ̈ܫܢܐ ܕܩܘܪܕܝܐ ܟܠܗ ܦܝܫܐ ܝܠܗ ܥܒܝܕܐ نفي، ܘܟܠ ܐܢ مناضلين ܐܢ ܩܛܠ ܠܗ ܐܢ ܕܒܩ ܗܘܐ ܠܗ. ܗܪ ܗܕܟ ܡܬܘܒܐ ܝܠܗ ܚܕ حصار اقتصادي ܕܡܘܬܒ ܠܗ ܟܡܠܝ̈ܐ ܥܠ ܟܘܪܕܣܬܢ ܬܘܪܟܝܐ، ܡܥܒܕ ܗܘܐ ܠܗ ܩܕ ܡܫܠܛܢܝ ܗܘܘ ܥܠ ܕܐܢܐ ܐܪ̈ܥܬܐ ܙܪܥܬܢܝ̈ܐ ܒܫ ܟܗܝܢܐ ܕܩܘܪܕܝܐ، ܘܝܗܒܠ ܠܗ ܩܐ ܬܘܪܟܝܐ، ܘܗܕܟܐ ܒܐܡܪܐ ܝܠܗ ܐܢܐ ܩܘܪ̈ܕܝܐ ܦܝܫܐ ܝܠܗ ܕܠܐ ܐܪܥܐ ܘܕܠܐ ܦܘܠܚܢܐ ܘܬܘܪܟܝܐ ܝܗܘܐ ܡܒܣܘܡܐ ܒܐܪܥܬܐ ܕܝܗ. ܦܐ ܗܘ ܡܢܕܝ ܡܥܒܕܐ ܝܠܗ ܩܕ ܗܘܐ ܗܘܐ أزمة اقتصادية، ܡܢܕܝܢ̈ܐ ܪܡܝ ܗܘܘ ܛܝܡܝܗܝ، خاصة ܐܝܓܗ ܕܝܠܗ ܡܫܘܕܪܐ ܚܕ ܡܢܝܢܐ ܓܘܪܐ ܡܢ ܕܚܫ̈ܐ ܬܘܪܟܝܐ ܠܟܘܪܕܣܬܢ ܩܕ ܡܡܪܝ ܗܘܘ ܩܐ ܩܘܪ̈ܕܝܐ. ܦܐ ܐܢܐ ܟܠܗ ܝܗܘܐ ܥܠܬܐ ܕܩܝܡܬܐ ܕܐܘܐ ܩܘܡܐ ܕشيخ سعيد بيران، ܘܚܙܚ ܚܕ ܡܪܝܐ ܕܪܫ ܐܬܐ ܕܐܟܝ ܝܠܗ ܩܛܝܪ̈ܐ ܦܩܘܕ̈ܐ ܐܬܪ̈ܢܝܐ ܩܘܪ̈ܕܝܐ، ܚܕܐ ܟܦܫܬܐ، ܘܕܐܟܝ ܝܠܗ ܐܡܝܪܐ ܡܫܪܐ ܩܘܡܐ ܘܡܘܕܝ ܝܠܗ ܥܠܬܐ ܕܡܫܪܝܬܐ ܕܩܘܡܐ ܘܡܘܕܝ ܝܠܗ ܦܘܣܩܢܐ ܕܡܘܬܒܐ ܐܬܪܢܝܐ ܕܪܩܘܒܠ ܫܡܛܬܐ ܕܐܘܐ ܩܘܡܐ ܕشيخ سعيد بيران. ܚܝܠܐ ܕܐܠܗܐ ܓܘ ܕܪܫܐ ܕܐܬܐ ܒܬ ܡܨܘܬܚ ܒܣ ܕܐܢܐ ܟܠܗ ܡܢܕܝܢ̈ܐ ܘܠܐܟܐ ܡܛܝܚ ܠܚܘܬܡܐ ܕܕܪܫܐ.